ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܝܐ ܡܪܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ ܡܪܐ ܕܥܠܡܐ، ܐܢܬ ܐܬܐ ܠܘܟ ܠܕܐܗܐ ܥܠܡܐ ܘܐܢܬ ܡܘܠܦ ܠܘܟ ܩܐ ܕܝܢ ܐܘܪܚܐ، ܘܡܢܘܟ ܝܠܦܚ ܗܡܫܐ. ܐܢܬ ܨܝܡ ܠܘܟ ܝܐ ܡܪܝ، ܡܚܫܚ ܠܢ ܐܘܦ ܐܚܢܢ، ܘܗܒܠ ܠܢ ܝܕܥܬܐ ܘܦܪܡܝܬܐ ܩܬ ܡܨܚ ܐܘܦ ܐܚܢܢ ܝܐ ܡܪܝ ܡܨܝܡܚ ܠܗ ܐܗܐ ܨܘܡܐ ܕܝܠܗ ܩܐ ܛܒܬܐ ܕܓܢܬܢ ܘܩܐ ܕܝܪܬܢ ܟܣ ܒܒܢ ܕܫܡܝܐ، ܩܐ ܫܒܩܬܐ ܕܚܛܝ̈ܬܢ ܕܡܘܕܝܚ ܒܝܗ ܘܕܥܪܚ ܠܟܣܠܘܟ ܝܐ ܡܪܝ. ܗܝܪܢ ܘܣܢܘܕ ܠܢ ܘܗܘܝ ܡܢܢ ܟܠ ܝܘܡܬ̈ܐ ܕܚܝ̈ܢ ܩܬ ܡܨܚ ܡܟܡܠܚ ܨܒܝܢܘܟ، ܗܘܝ ܡܗܕܝܢܐ ܓܘ ܚܝܘܬܢ، ܗܘܝ ܐܢܬ ܦܬܚܢܐ ܕܚܝܠܢ، ܩܐ ܕܝܢ ܘܩܐ ܒܢܘܢ̈ܢ ܘܒܢܬ̈ܢ ܘܩܐ ܟܠ ܐܢܝ ܕܝܢܐ ܣܢܝܩ̈ܐ ܨܠܘܬܐ، ܨܠܘܝܐ ܝܘܚ ܐܕܝܘܡ ܝܐ ܡܪܝ. ܫܡܥܬ ܠܗ ܒܥܘܬܢ ܘܗܘܝܐ ܠܟܣܠܘܟ ܨܠܘܬܢ ܘܡܕܥܪܬ ܠܗ ܐܝܟ ܨܒܝܢܘܟ. ܫܘܒܚܐ ܡܣܘܩܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܝܟ ܕܝܕܥܝܬܘܢ، ܩܘܕܡܐ ܚܕܒܫܒܐ ܒܗܘܝܐ ܝܠܗ ܚܕܒܫܒܐ ܕܡܥܠܝ ܨܘܡܐ ܪܒܐ، ܝܢ ܥܒܪܬܐ ܓܘ ܨܘܡܐ ܓܘܪܐ، ܦܝܫܐ ܝܠܗ ܩܪܝܐ ܪܒܐ، ܣܒܒ ܝܠܗ ܨܘܡܐ ܡܪܢܝܐ. ܡܪܢ ܝܫܘܥ ܡܫܝܚܐ ܨܝܡ ܠܗ ܡܢ ܒܬܪ ܩܒܠ ܠܗ ܡܥܡܘܕܝܬܐ ܡܢ ܝܘܚܢܢ ܡܥܡܕܢܐ، ܘܦܠܝܛ ܠܗ ܒܚܝܠܐ ܕܪܘܚܐ ܕܩܘܕܫܐ، ܦܝܫ ܠܗ ܢܘܒܠܐ ܠܒܪܝܐ ܩܬ ܬܡܐ ܦܐܫ ܡܓܘܪܒܐ ܡܢ ܐܟܠܩܪܨܐ ܣܛܢܐ. ܕܨܝܡ ܠܗ 40 ܠܝܠܘ̈ܬܐ ܘ40 ܝܘܡܢ̈ܐ، ܨܝܡ ܠܗ، ܡܢ ܒܬܪ ܟܦܢܗ ܐܬܐ ܠܗ ܣܛܢܐ ܩܬ ܡܓܪܒ ܠܗ. ܐܝܢܐ ܓܘܪܒ ܠܗ ܒܬܠܬܐ ܓܗ̈ܐ ܩܐ ܡܪܢ، ܐܝܢܐ ܠܐ ܝܕܥ ܩܐ ܡܢܝ ܝܗܘܐ ܡܓܪܘܒܐ، ܠܐ ܝܗܘܐ ܒܝܕܥܝܐ ܐܗܐ ܝܫܘܥ ܡܢܝ ܝܠܗ. ܚܫܒ ܠܗ ܐܝܟ ܐܕܡ ܩܕܡܝܐ ܒܬ ܡܢܦܠ ܠܗ ܓܘ ܚܛܝܬܐ ܘܒܬ ܫܡܛ ܠܗ ܦܘܪܩܢܐ ܕܐܠܗܐ ܕܝܠܗ ܗܘܕܪܗ ܒܝܕ ܒܪܘܢܗ ܝܫܘܥ ܡܫܝܚܐ ܩܬ ܦܪܩ ܠܢ. ܚܫܒ ܠܗ ܐܚܟܝ ܐܢ ܓܘܪܒ ܠܗ ܩܐ ܐܠܗܐ، ܐܚܟܝ ܐܢ ܕܪܝܐ ܠܗ ܓܢܗ، ܐܚܟܝ ܐܢ ܣܓܕ ܠܗ ܠܣܛܢܐ، ܐܢ ܣܓܕ ܠܗ ܠܡܠܟܘܬܐ ܕܥܠܡܐ، ܡܪܢ ܝܫܘܥ ܡܫܝܚܐ ܒܬ ܡܨܝܬ ܐܠܗ. ܐܝܢܐ ܠܐ ܝܕܥ ܠܗ، ܟܠ ܥܕܢܐ ܗܘܐ ܠܗ ܡܕܘܥܐ ܡܪܢ ܘܡܠܘܦܐ ܩܐ ܕܝܢ ܡܢ ܟܬܒܐ ܩܕܝܫܐ، ܩܬ ܟܬܝܒܐ ܝܠܗ: ܠܐ ܒܠܚܡܐ ܟܐ ܚܝܐ ܐܚܟܝ ܒܪܢܫܐ، ܐܠܐ ܒܟܠ ܗܡܙܡܢ ܦܠܛܐ ܡܢ ܦܘܡܐ ܕܐܠܗܐ. ܟܬܝܒܐ ܝܠܗ: ܠܐ ܡܓܪܒܬ ܠܡܪܝܐ ܐܠܗܘܟ. ܣܒܒ ܐܢ ܐܢܫܐ ܡܓܪܒ ܩܐ ܡܪܝܐ ܐܠܗܐ، ܡܥܢܝܘܗ ܝܠܗ ܠܐ ܝܠܗ ܗܡܘܢܐ. ܐܢ ܐܢܐ ܓܪܒܢܘܟ ܐܕܝܘܡ ܝܘܡܐ ܡܥܢܝܐ ܠܐ ܝܘܢ 100 ܓܘ 100 ܩܬ ܐܢܬ ܡܨܬ. ܓܪܘܒܐ ܝܘܢ ܩܐ ܕܝܘܟ ܩܬ ܚܙܢ ܡܨܬ ܝܢ ܠܐ ܡܨܬ. ܐܝܢܐ ܕܐܝܬ ܠܗ ܒܐܘܪܘܬܐ ܘܕܐܝܬ ܠܗ ܗܝܡܢܘܬܐ ܘܕܐܝܬ ܠܗ ܚܨܐ ܚܝܠܢܐ ܒܕܗܘ ܕܝܕܥ ܠܗ، ܠܐ ܡܥܒܪ ܓܘ ܓܘܪܒܐ، ܒܬ ܗܘܐ ܬܢܝܐ، ܒܬ ܗܘܐ ܚܨܐ ܚܠܘܨܐ ܒܝܗ ܩܬ ܐܗܐ ܡܨܐ. ܘܡܢܕܪܫ ܒܐܡܪܐ ܝܠܗ ܩܐ ܡܪܢ، ܡܚܙܘܝܐ ܝܠܗ ܩܐ ܕܝܗ ܟܠܗ ܡܘܠܟܢ̈ܐ ܘܟܠܗ ܚܩܪܐ ܕܐܗܐ ܥܠܡܐ، ܐܡܝܪܗ: ܟܠܗ ܒܝܗܒܢܗ ܩܐ ܕܝܘܟ، ܐܚܟܝ ܣܓܘܕ ܐܠܝ. ܡܪܢ ܐܡܝܪܗ: ܐܚܟܝ ܠܚܕ ܐܠܗܐ ܣܓܕܬ، ܘܛܪܕ ܠܗ ܩܐ ܣܛܢܐ، ܐܡܝܪܗ: ܣܝ ܣܛܢܐ. ܘܒܐܡܪܐ ܨܠܐ ܠܗܘܢ ܡܠܐܟ̈ܐ ܥܒܕ ܠܗܘܢ ܚܠܡܬ. ܐܗܐ ܨܘܡܐ ܕܩܡ ܨܐܡ ܠܗ ܡܪܢ ܡܠܘܦܢ ܝܠܗ ܡܘܚܒ̈ܝ ܩܬ ܕܐܟܝ ܐܘܦ ܐܚܢܢ ܨܝܡܚ. ܗܝ ܥܕܢܐ ܕܒܐܡܪܐ ܝܘܚ ܘܒܐܡܪܐ ܝܠܗ ܥܕܬܐ ܐܕܝܐ ܝܠܗ ܨܘܡܐ، ܪܒܐ ܡܢܢ ܟܐ ܣܓܕܝ، ܪܒܐ ܟܐ ܡܣܩܕܝ ܠܗܘܢ ܓܢܝܗܝ، ܪܒܐ ܟܐ ܡܦܫܡܝ ܠܗܘܢ ܓܢܝܗܝ. ܗܝ ܥܕܢܐ ܕܐܬܐ ܨܘܡܐ ܒܚܫܒܝ ܕܘܢܝܐ ܦܪܩ ܠܗ، ܚܫܒܝ ܚܝܘܬܐ ܟܠܐ ܠܗ، ܚܫܒܝ ܩܬ ܐܚܪܢܐ ܐܢܐ 50 ܝܘܡܢ̈ܐ ܕܐܟܝ ܒܬ ܨܝܡܢ ܠܗܘܢ ܘܕܐܟܝ ܒܬ ܡܓܡܪܢ ܘܕܐܟܝ ܒܬ ܟܠܢ ܘܕܐܟܝ ܘܕܐܟܝ. ܘܐܝܐ ܗܫܝܪ ܗܘܚ ܡܢܗ، ܝܠܗ ܚܕܐ ܛܐܠܬܐ ܕܣܛܢܐ ܩܬ ܙܪܥ ܠܗ ܓܘ ܪܫܢ، ܩܬ ܐܡܪ ܩܐ ܕܝܘܟ ܐܢܬ ܕܐܟܝ ܡܨܬ ܕܐܟܝ ܠܐ. ܘܚܕܟܡܐ ܥܕܢܬ̈ܐ ܡܥܒܪܢ ܓܘ ܪܒܐ ܓܘܪ̈ܒܐ، ܐܡܪܚ ܥܕܬܐ ܡܬܘܝܐ ܝܠܗ 50 ܝܘܡܢ̈ܐ ܘܢܐ، ܘܡܪܢ ܒܐܡܪܐ ܝܠܗ ܟܠ ܥܕܢܐ ܕܒܥܝܬܘܢ ܨܝܡܝܬܘܢ، ܘܐܝܬ ܠܗܘܢ ܬܚܡܢܝܬ̈ܐ ܦܪ̈ܝܫܐ ܕܐܢܫ̈ܐ ܐܬܝܐ ܝܢܐ، ܟܠ ܥܕܢܐ ܕܒܥܝܬ ܡܨܬ ܨܝܡܬ، ܗܐ ܟܠ ܥܕܢܐ ܕܒܥܝܬ ܡܨܬ ܨܝܡܬ. ܒܣ ܚܕ ܡܢܕܝ ܓܪܓ ܝܕܥܚ ܡܘܚܒ̈ܝ، ܩܬ ܥܕܬܐ ܗܝ ܥܕܢܐ ܕܡܬܘܝܐ ܝܠܗ ܛܟܣܐ، ܡܬܘܝܐ ܝܠܗ نظام، ܡܬܘܝܐ ܝܠܗ ܪܙܐ ܩܐ ܟܢܫܐ ܕܡܗܘܡܢ̈ܐ، ܝܠܗ ܐܝܟ ܕܗܝ ܝܡܐ، ܕܝܡܐ ܕܗܡܫܐ ܡܠܦܐ ܩܐ ܒܢܘܢ̈ܗ ܕܐܟܝ ܓܘܓܝ ܓܘ ܚܝܘܬܐ، ܡܘܕܝ ܥܒܕܝ، ܡܘܕܝ ܦܠܚܝ. ܛܟܣ̈ܐ ܕܝܢܐ ܡܘܬܒ̈ܐ ܒܡܗܕܝܢܘܬܐ ܘܡܠܦܢܘܬܐ ܕܪܘܚܐ ܕܩܘܕܫܐ، ܠܐ ܝܢܐ ܡܘܬܒ̈ܐ ܗܕܟܐ ܕܠܐ ܡܥܢܝܐ. ܠܐ ܝܢܐ ܡܘܬܒ̈ܐ ܩܬ ܒܚܟܝ ܡܛܐ ܠܗ ܠܩܕܠܐ ܕܐܢܫ̈ܐ، ܐܝܟ ܕܝܠܗ ܛܟܣܐ ܐܕܝܘܡ ܝܠܗ ܨܘܡܐ، ܝܠܗ ܒܥܘܬܐ، ܝܠܗ ܦܠܢ. ܐܠܐ ܛܟܣܐ ܡܘܬܒܐ ܝܠܗ ܠܚܝܘܬܐ ܕܡܪܢ ܝܫܘܥ ܡܫܝܚܐ. ܐܒܗ̈ܬܐ ܕܥܕܬܐ ܝܕܥܝ ܗܘܘ ܩܐ ܕܐܗܐ ܥܠܡܐ ܡܘܕܝ ܝܢܐ، ܣܒܒ ܣܗܡܐ ܙܘܕܐ ܡܢܝܗܝ ܝܗܘܘ ܪ̈ܒܢܐ. ܘܠܐ ܡܢܫܚ ܩܬ ܚܝܠܐ ܕܐܠܗܐ ܝܗܘܐ ܡܢܝܗܝ، ܝܕܥܝ ܗܘܘ ܥܠܡܐ ܡܘܕܝ ܥܒܕ ܒܝܗܝ. ܡܘܬܒ ܠܗܘܢ ܩܐ ܕܝܢ ܐܗܐ ܛܟܣܐ، ܐܗܐ ܪܝܙܐ ܠܚܝܘܬܐ ܕܡܪܢ ܝܫܘܥ ܡܫܝܚܐ، ܩܬ ܒܢܘܢ̈ܐ ܕܥܕܬܐ ܡܗܘܡܢ̈ܐ، ܐܘܦ ܐܢܝ ܠܐ ܦܠܛܝ ܡܢ ܐܘܪܚܐ. ܘܚܕ ܡܢܝܗܝ ܨܘܡܐ، ܡܘܚܒ̈ܝ. ܐܗܐ ܨܘܡܐ، ܝܢ ܛܟܣܐ ܕܝܠܗ ܡܘܬܒܐ، ܩܐ ܡܘܕܝ ܝܠܗ ܢܝܫܐ ܕܛܟܣܐ؟ ܚܕܟܡܐ ܥܕܢܬ̈ܐ ܐܢܫ̈ܐ ܕܝܢ ܟܐ ܣܩܕܝ، ܐܡܪܝ ܛܟܣܐ ܪܒܐ ܝܠܗ ܘܛܟܣܐ ܡܘܬܒܐ ܝܠܗ ܘܫܢܬܐ ܟܠܗ ܐܗܐ ܨܘܡܐ ܘܐܟܐ ܐܟܐ ܝܠܗ ܒܥܘܬܐ ܘܐܟܐ ܝܠܗ، ܪܒܐ ܡܢܕܝܢ̈ܐ ܟܐ ܐܡܪܝ ܐܢܫ̈ܐ ܕܝܢ. ܐܝܢܐ ܠܐ ܝܕܥܝ ܩܬ ܐܗܐ ܛܟܣܐ، طقوس ܕܝܢܐ ܡܘܬܒ̈ܐ، ܐܗܐ ܪܝܙܐ ܕܝܠܗ ܡܘܬܒܐ ܓܘ ܥܕܬܐ ܩܬ ܝܠܗ، ܩܬ ܥܕܬܐ ܝܠܗ ܝܡܐ. ܘܝܡܐ ܕܐܟܝ ܕܢܛܪܐ ܠܗܘܢ ܒܢܘܢ̈ܗ ܗܕܟ ܐܘܦ ܙܐ ܟܠܝܗܝ ܕܝܢܐ ܡܗܘܡܢ̈ܐ ܓܘ ܕܗܝ ܥܕܬܐ، ܗܕܟܐ ܥܕܬܐ ܝܡܐ ܟܐ ܦܠܚܐ ܡܢܝܗܝ. ܐܝܟ ܕܗܝ ܝܡܐ، ܛܟܣܐ ܝܢ ܐܗܐ ܨܘܡܐ ܝܠܗ ܐܝܟ ܕܗܘ ܕܐܢܫܐ ܦܫܛ ܐܝܕܗ ܠܒܪܘܢܗ ܘܦܠܛ ܠܗ ܡܢ ܓܘ ܕܥܠܡܐ ܘܡܫܪܐ ܠܗ ܓܘ ܪܘܚܢܝܘܬܐ. ܐܗܐ ܝܠܗ ܢܝܫܐ ܕܛܟܣܐ. ܢܝܫܐ ܕܛܟܣܐ ܩܬ ܐܡܪܐ ܩܐ ܕܝܝ ܘܩܐ ܕܝܘܟܘܢ ܡܘܚܒ̈ܝ ܩܬ ܐܚܬܘܢ ܝܬܘܢ ܓܘ ܥܠܡܐ، ܐܕܝܐ ܥܕܢܐ ܝܠܗ ܩܬ ܪܚܩܝܬܘܢ ܡܢ ܥܠܡܐ ܘܐܬܝܬܘܢ ܓܘ ܥܕܬܐ، ܓܘ ܪܘܚܢܝܘܬܐ. ܩܬ ܫܩܠܝܬܘܢ ܝܘܬܪܢܐ، ܣܒܒ ܠܐ ܥܠܡܐ ܠܐ ܝܠܗ ܐܚܟܝ، ܠܐ ܝܠܗ ܐܚܟܝ ܚܝܘܬܐ ܕܥܠܡܐ، ܐܟܠܐ ܘܫܬܝܐ ܘܒܣܘܡܐ ܘܪܩܕܐ ܘܙܡܪܐ، ܐܠܐ ܐܝܬܠܘܟܘܢ ܪܘܚܐ ܐܚܬܘܢ ܕܝܬܘܢ ܥܡܝܕܐ. ܐܕܝܐ ܥܕܢܐ ܕܨܘܡܐ ܝܠܗ، ܐܕܝܐ ܥܕܢܐ ܝܠܗ ܩܬ ܪܥܫܝܬܘܢ، ܥܕܢܐ ܝܠܗ ܩܬ ܗܡܢܝܬܘܢ. ܥܕܬܐ ܟܐ ܡܕܡܝܢܗ ܗܡܫܐ ܐܢܐ ܒܕܐܗܐ ܦܨܠܐ ܡܘܚܒ̈ܝ. ܟܐ ܡܕܡܝܢܗ ܠܕܗܝ ܝܡܐ ܕܐܙܠܐ ܡܪܥܫܐ ܩܐ ܒܢܘܢ̈ܗ ܘܕܡܝܟܐ: ܒܪܘܢܝ، ܒܪܬܝ، ܩܘ ܗܘܐ ܠܗ ܝܘܡܐ، ܚܫܟܐ ܙܠ ܠܗ. ܘܐܝܟ ܕܗܝ ܝܡܐ ܕ24 ܣܥܬ̈ܐ ܗܘܝܐ ܡܠܘܦܐ ܩܐ ܒܢܘܢ̈ܐ ܕܝܗ: ܒܢܘܢܝ، ܐܗܐ ܝܠܗ ܨܦܝܝ، ܐܗܐ ܠܐ ܝܠܗ ܨܦܝܝ. ܐܗܐ ܥܕܢܐ ܝܠܗ ܥܕܢܐ ܕܨܠܘܬܐ، ܐܗܐ ܥܕܢܐ ܝܠܗ ܥܕܢܐ ܕܐܙܠܚ ܠܥܘܡܪܐ، ܐܗܐ ܥܕܢܐ ܝܠܗ ܩܬ ܝܠܦܚ ܡܢ ܟܬܒܐ ܩܕܝܫܐ، ܐܗܐ ܥܕܢܐ، ܐܗܐ ܡܢܕܝ ܕܝܘܬ ܒܥܒܕܐ ܠܐ ܝܠܗ ܫܦܝܪܐ. ܐܗܐ ܐܝܟ ܕܗܝ ܝܡܐ ܕܐܝܬ ܠܗ ܚܘܒܐ ܩܐ ܒܢܘܢ̈ܗ ܕܗܡܫܐ ܗܘܝܐ ܡܠܘܦܐ ܩܐ ܒܢܘܢ̈ܐ ܕܝܗ ܕܐܟܝ ܦܠܚܝ ܫܘܠܢ̈ܐ ܛܒ̈ܐ. ܗܕܟ ܐܘܦ ܥܕܬܐ. ܥܕܢܐ ܕܡܬܘܒܐ ܝܠܗ ܐܢܐ ܛܟܣ̈ܐ، ܘܥܕܢܐ ܕܐܕܝܐ ܝܘܚ ܥܒܪܐ ܓܘ ܙܒܢܐ ܕܨܘܡܐ ܪܒܐ، ܨܘܡܐ ܩܢܘܢܝܐ، ܨܘܡܐ ܕܡܪܢ ܝܫܘܥ ܡܫܝܚܐ ܕܨܝܡ ܠܗ. ܝܠܗ ܒܚܕ ܦܨܠܐ ܥܕܬܐ ܡܪܥܘܫܐ ܝܠܗ ܩܐ ܒܢܘܢ̈ܗ ܘܒܢܬ̈ܗ: ܪܥܘܫܘܢ. ܐܗܐ ܝܠܗ ܥܕܢܐ ܕܬܝܒܘܬܐ، ܥܕܢܐ ܕܕܥܪܝܬܘܢ ܠܟܣ ܒܒܐ ܕܫܡܝܐ. ܡܪܘܟܘܢ ܨܝܡ ܠܗ، ܐܘܦ ܐܚܬܘܢ ܓܪܓ ܨܝܡܝܬܘܢ. ܡܪܘܟܘܢ ܚܙܝܐ ܝܬܘܢ ܡܢ ܒܬܪ ܥܡܕ ܠܗ، ܚܪܫܐ ܦܝܫ ܠܗ ܢܘܒܠܐ ܠܒܪܝܐ ܩܬ ܦܐܫ ܡܓܘܪܒܐ ܡܢ ܐܟܠܩܪܨܐ. ܝܘܠܦܢܐ ܘܕܪܣܐ ܩܐ ܕܝܢ: ܐܢܬ ܕܝܘܬ ܥܡܝܕܐ، ܐܢܬ ܕܝܘܬ ܩܒܝܠܐ ܐܝܐ ܡܥܡܘܕܝܬܐ، ܒܨܘܡܐ ܘܒܨܠܘܬܐ ܕܐܣܪܬ ܠܗ ܓܢܘܟ ܒܒܘܟ ܕܒܫܡܝܐ، ܟܡܐ ܕܐܬܐ ܣܛܢܐ ܥܠܘܟ ܠܐ ܡܨܐ ܡܢܦܠ ܠܘܟ، ܠܐ ܡܨܐ ܓܪܒ ܠܘܟ، ܐܠܐ ܒܬ ܗܘܬ ܚܝܠܢܐ ܒܪܘܚܐ ܡܘܚܒ̈ܝ. ܩܐ ܗܕܟ ܥܕܬܐ ܝܡܐ ܐܕܝܘܡ ܝܘܡܐ ܡܪܥܘܫܐ ܝܠܗ ܩܐ ܒܢܘܢ̈ܐ، ܩܬ ܒܢܘܢܝ ܐܕܝܐ ܝܠܗ ܥܕܢܐ ܩܬ ܕܥܪܝܬܘܢ ܠܒܒܘܟܘܢ ܕܫܡܝܐ. ܘܝܠܗ ܕܐܗܐ ܦܨܠܐ ܩܬ ܡܪܥܘܫܐ ܝܠܗ ܩܐ ܕܝܢ ܩܬ ܝܐ ܒܢܘܢܝ، ܕܝܬܘܢ ܩܒܝܠܐ ܡܥܡܘܕܝܬܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܠܐ ܡܢܫܝܬܘܢ ܓܘ ܥܠܡܐ ܩܬ ܐܝܬܠܘܟܘܢ ܒܒܐ ܕܟܐ ܡܚܒ ܠܘܟܘܢ. ܫܘܕܪܗ ܒܪܘܢܗ ܝܫܘܥ ܡܫܝܚܐ ܩܬ ܦܪܩ ܠܘܟܘܢ. ܐܝܢܐ ܐܚܟܝ ܗܘܝܬܘܢ ܓܘ ܥܠܡܐ، ܓܘ ܥܠܡܐ ܒܬ ܬܠܩܝܬܘܢ. ܐܝܢܐ ܕܥܘܪܘܢ، ܨܘܡܐ ܝܠܗ ܐܕܝܐ، ܕܟܘܪܘܢ ܒܒܘܟܘܢ ܒܫܡܝܐ ܕܟܐ ܒܥܐ ܠܘܟܘܢ. ܘܡܢܕܪܫ ܩܬ ܚܙܚ ܥܕܢܐ ܕܐܢܫܐ ܒܨܝܡܐ ܝܠܗ، ܩܛܥܐ ܝܠܗ ܡܢ ܕܐܢܝ ܡܐܟܘܠܝܬ̈ܐ، ܕܗܡܫܐ ܫܟܝܪܐ ܫܡܐ ܕܐܠܗܐ ܝܠܗ ܡܘܦܪܝܐ ܩܐ ܕܝܢ ܐܚܢܢ ܕܝܘܚ ܓܘ ܡܥܪܒܐ ܓܘ ܓܠܘܬܐ، ܝܠܗ ܡܘܦܪܝܐ ܡܢܢ ܡܐܟܘܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܚܕܟܡܐ ܥܕܢܬ̈ܐ ܥܝܢܢ ܗܘܝ ܣܡܝ̈ܐ، ܠܐ ܝܕܥܚ ܐܠܗܐ ܡܘܕܝ ܝܠܗ ܝܗܒܐ ܩܐ ܕܝܢ. ܥܕܢܐ ܕܐܚܢܢ ܚܕܟܐ ܪܚܩܚ ܡܢ ܕܐܗܐ ܛܝܒܘܬܐ، ܕܐܗܐ ܒܘܪܟܬܐ ܕܐܠܗܐ ܕܝܠܗ ܝܗܒܐ ܩܐ ܕܝܢ، ܘܟܠ ܝܘܡ ܗܘܚ ܡܒܪܕܘܡܐ ܐܚܢܢ ܘܒܢܘܢ̈ܢ ܘܒܢܬ̈ܢ، ܐܘ، ܚܠܒܐ ܡܣܬܐ ܒܥܐ، ܒܣܪܐ، ܣܩܕ ܠܢ ܡܢ ܒܣܪܐ، ܣܩܕ. ܚܕܟܐ ܪܚܩܚ ܡܢ ܕܐܢܝ، ܗܝ ܥܕܢܐ ܒܝܕܥܚ ܡܘܚܒ̈ܝ، ܟܡܐ ܐܠܗܐ ܡܘܦܪܝܐ ܝܠܗ ܡܢܢ، ܟܡܐ ܝܗܒܐ ܝܠܗ ܩܐ ܕܝܢ، ܟܡܐ ܡܘܚܒܐ ܝܠܗ ܩܐ ܕܝܢ. ܘܒܕܗܝ ܥܕܢܐ ܙܐ ܐܘܦ ܙܐ ܒܬ ܪܥܫܚ ܒܕܐܢܝ ܐܚܘܢܘ̈ܬܐ ܚܬܘ̈ܬܐ ܕܝܢܐ ܟܦܝܢ̈ܐ، ܕܝܢܐ ܕܠܝܬ ܩܕܡܝܗܝ ܚܕ ܣܦܘܝܐ ܕܠܚܡܐ، ܝܢ ܚܕ ܗܘ ܡܢܕܝ ܕܐܬܝ ܒܐܟܠܐ ܕܠܐܟܐ ܐܢܝ ܠܝܬ ܠܗܘܢ، ܗܝ ܥܕܢܐ ܒܬ ܪܥܫܬ ܩܕ ܟܡܐ ܐܢܐ ܐܠܗܐ ܡܘܚܒܐ ܝܠܗ ܩܐ ܕܝܝ، ܩܕ ܐܗܐ ܒܣܝܡܘܬܐ ܘܐܗܐ ܪܗܛܘܬܐ ܘܐܗܐ ܦܪܝܘܬܐ ܕܝܠܗ ܝܗܒܐ ܩܐ ܕܝܝ، ܘܗܠܐ ܝܘܢ ܒܪ ܕܘܡܡ ܐܠܗܐ ܓܘ ܨܘܡܐ ܐܢܫܐ ܟܐ ܪܓܫ ܡܘܚܒ̈ܝ ܩܕ ܡܓܕ ܐܠܗܐ ܦܠܝܚܐ ܝܠܗ ܡܢܗ ܒܛܒܬܐ، ܘܡܓܕ ܩܕ ܝܠܗ ܣܢܝܩܐ ܩܕ ܐܡܪ ܫܟܝܪܐ ܫܡܐ ܕܐܠܗܐ ܠܟܠ ܚܕ ܡܢܕܝ، ܘܐܝܬܢ ܐܚܪ̈ܢܐ ܣܢܝܩ̈ܐ ܡܘܚܒ̈ܝ. ܢܝܫܐ ܕܨܘܡܐ ܡܘܚܒ̈ܝ ܪܒܐ ܗܘܡܙܡܚ ܐܚܢܢ. ܐܝܢܐ ܐܕܝܘܡ ܒܬ ܐܡܪܢ ܩܐ ܕܝܘܟܘܢ ܢܝܫܐ ܕܨܘܡܐ ܝܠܗ ܩܕ ܡܕܥ ܩܐ ܕܝܝ ܘܩܐ ܕܝܘܟ. ܚܙܝ ܟܡܐ ܥܓܙ ܐܢܫܐ ܥܕܢܐ ܕܨܐܡ، ܐܙܠ ܠܒܗ ܠܚܕ ܡܢܕܝ ܕܝܠܗ ܝܠܝܦܐ ܟܠܗ ܫܢܬܐ ܩܕ ܐܟܠ ܠܗ ܝܢ ܫܬܐ ܠܗ. ܟܡܐ ܥܓܙ ܐܢܫܐ ܥܕܢܐ ܕܗܘ ܡܢܕܝ ܠܐ ܚܙܐ ܠܗ ܩܡ ܥܝܢܗ. ܗܕܟ ܡܠܘܦܐ ܝܠܗ ܩܐ ܕܝܢ ܩܕ ܐܗܐ ܟܘܬܫܐ، ܐܗܐ صراع، ܐܗܐ ܟܪܫ، ܐܗܐ ܦܠܫܐ ܒܝܢ ܪܘܚܐ ܘܦܓܪܐ ܐܝܬܢ ܓܘ ܕܐܗܐ ܥܠܡܐ. ܟܡܐ ܕܐܝܬܢ ܓܘ ܕܐܗܐ ܥܠܡܐ، ܐܗܐ ܦܠܫܐ ܐܝܬܢ. ܘܦܠܫܐ ܕܝܢ ܠܐ ܝܠܗ ܡܢ ܕܡܐ ܘܒܣܪܐ، ܝܠܗ ܦܠܫܐ ܝܠܗ ܪܘܚܢܝܐ. ܕܗܡܫܐ ܡܢܘܠ ܠܗ ܪܘܚܘܟ ܣܛܢܐ ܘܡܢܦܠ ܠܘܟ ܓܘ ܓܘܪܒܐ ܘܗܘܬ ܓܘ ܚܛܝܬܐ ܗܡܫܐ. ܐܝܢܐ ܓܘ ܨܘܡܐ ܡܘܕܝ ܥܒܕ ܐܢܫܐ؟ ܨܘܡܐ ܗܝ ܥܕܢܐ ܝܕܥ ܒܥܝܢ ܡܚܝܠܢ ܠܗ ܓܢܝ، ܡܟܟܒܢ ܠܗ ܓܢܝ ܕܪܩܘܒܠ ܡܢܝ؟ ܕܪܩܘܒܠ ܫܗܘܬܝܬ̈ܐ ܕܥܠܡܐ ܕܣܛܢܐ، ܕܡܥܒܪܢ ܓܘ ܪܫܢ ܘܡܕܥܪܢ ܚܕܐ ܓܗܐ ܐܚܪܬܐ ܩܕ ܡܚܛܝ ܠܢ. ܗܕܟܐ ܝܠܗ ܣܛܢܐ ܝܠܗ ܡܪܐ ܕܥܠܡܐ، ܦܓܪܐ ܝܠܗ ܗܡܫܐ ܥܠܡܐ ܓܪܫ ܠܢ، ܡܢܫܝ ܠܢ ܩܕ ܐܝܬ ܠܢ ܪܘܚܐ. ܐܝܢܐ ܐܕܝܐ ܝܠܗ ܥܕܢܐ ܥܕܬܐ ܡܕܟܘܪܐ ܝܠܗ ܘܝܠܗ ܨܘܡܐ عام، ܨܘܡܐ ܓܘܢܝܐ ܝܠܗ، ܨܘܡܐ ܕܥܕܬܐ ܝܠܗ، ܨܘܡܐ ܕܟܠ ܕܘܟܐ ܕܐܬܘܬ، ܠܐ ܝܠܗ ܚܛܝܬܐ ܩܕ ܐܡܪܬ ܝܘܢ ܨܝܡܐ. ܣܒܒ ܐܕܝܘܡ ܩܘܕܡܐ ܚܕܒܫܒܐ ܥܕܬܐ ܘܥܕܬ̈ܐ ܟܠܗ ܫܠܝܚܝ̈ܐ ܦܪܣܐ ܝܢܐ ܓܘ ܕܘܢܝܐ ܩܕ ܐܕܝܐ ܝܠܗ ܨܘܡܐ، ܐܕܝܐ ܝܠܗ ܬܝܒܘܬܐ، ܐܕܝܐ ܝܠܗ ܥܕܢܐ ܕܕܥܪܬܐ ܕܐܠܗܐ، ܠܐ ܝܠܗ ܥܕܢܐ ܕܡܫܦܪܚ. ܐܝܢܐ ܐܝܬ ܠܘܟ ܚܕ ܨܘܡܐ ܐܚܪܢܐ ܕܐܬ ܒܓܢܘܟ ܨܝܡܬ ܠܗ، ܐܘܢ ܗܝܟ ܚܕ ܠܐ ܝܕܥ ܒܝܘܟ ܡܘܕܝ ܒܨܝܡܐ ܝܘܬ ܘܡܘܕܝ ܒܥܒܕܐ ܝܘܬ، ܗܘ ܕܝܘܟ ܝܠܗ. ܐܝܢܐ ܐܕܝܐ ܝܠܗ ܨܘܡܐ ܕܥܕܬܐ. ܨܘܡܐ ܕܥܕܬܐ ܝܠܗ ܡܘܚܒ̈ܝ. ܠܐ ܢܟܦܚ ܩܕ ܐܡܪܚ ܝܘܚ ܨܝܡܐ. ܠܐ ܝܘܚ ܫܩܠܐ ܫܘܒܗܪܐ. ܐܢ ܕܝܠܗ ܫܘܒܗܪܐ ܥܕܬܐ ܐܕܝܐ ܓܘ ܟܠܗ ܥܕܬ̈ܐ ܡܕܘܥܐ ܝܢܐ ܩܕ ܐܕܝܐ ܝܠܗ ܨܘܡܐ. ܐܕܝܐ ܝܠܗ ܥܕܢܐ ܕܬܝܒܘܬܐ. ܥܕܢܐ ܕܥܕܬܐ ܡܕܘܥܐ ܝܠܗ ܩܐ ܒܢܘܢ̈ܐ: ܬܝܡܘܢ ܒܢܘܢܝ، ܕܘܪܘܢ ܟܣ ܒܒܘܟܘܢ ܒܫܡܝܐ، ܕܘܪܘܢ ܟܣ ܐܠܗܘܟܘܢ ܒܨܘܡܐ ܘܒܨܠܘܬܐ، ܫܒܘܩܘܢ ܐܢ ܚܛܝܬ̈ܐ ܘܐܢ ܦܘܠܚܢ̈ܐ ܕܝܬܘܢ ܥܒܝܕܐ ܟܠܗ ܫܢܬܐ، ܐܕܝܐ ܐܝܬ ܠܘܟܘܢ ܦܪܣܬ ܩܕ ܡܢܕܪܫ ܕܥܪܝܬܘܢ ܓܘ ܚܦܩܬ ܕܒܒܘܟܘܢ، ܘܐܠܗܐ ܩܒܠ ܠܗ ܡܢ ܟܠܢ ܡܘܚܒ̈ܝ. ܨܘܡܐ ܟܐ ܫܒܩ ܠܢ ܩܕ ܗܘܐ ܚܕ علاقة ܒܝܠ ܒܪܢܫܐ ܘܒܝܠ ܐܠܗܐ. ܥܕܢܐ ܕܨܝܡܬ ܗܡܫܐ ܟܐ ܬܚܪܬ ܠܗ ܐܠܗܘܟ. ܗܡܫܐ ܟܐ ܬܚܪܬ ܐܝܬ ܠܘܟ ܪܘܚܐ. ܗܡܫܐ ܗܘܬ control ܥܒܕܬ ܠܓܢܘܟ. ܡܣܝܛܪܬ ܠܓܢܘܟ. ܣܒܒ ܡܘ؟ ܠܐ ܟܠ ܡܢܕܝ ܕܒܥܐ ܦܓܪܝ ܓܪܫ ܠܝ. ܐܘܦ ܙܐ ܝܠܗ ܡܘܚܒ̈ܝ ܩܕ ܗܘܐ ܫܘܚܠܦܐ ܓܘ ܚܝܘܬܝ. ܫܘܚܠܦܐ ܕܡܢ ܩܕܡ ܨܘܡܐ ܚܕ ܡܢܕܝ ܝܠܗ، ܚܝܘܬܝ ܡܢ ܩܕܡ ܨܘܡܐ ܚܕ ܡܢܕܝ ܝܠܗ، ܘܚܝܘܬܝ ܡܢ ܒܬܪ ܨܘܡܐ ܚܕ ܡܢܕܝ ܐܚܪܢܐ ܝܠܗ. ܕܐܟܝ؟ ܣܒܒ ܐܢܐ ܥܕܢܐ ܕܐܢܝ 50 ܝܘܡܢ̈ܐ ܥܒܪܢ ܓܘܗ ܓܘ ܨܘܡܐ ܘܬܚܡܢܢ ܒܝܗܝ، ܥܕܢܐ ܐܢܐ ܡܓܕ ܡܚܝܠܢܢ ܗܝܡܢܘܬܝ، ܣܒܒ ܝܘܢ ܡܢ ܐܠܗܐ ܒܨܠܘܬܐ، ܝܘܢ ܥܒܕܐ control ܠܓܢܝ، ܟܠ ܥܕܢܐ، ܐܝܟ ܕܗܘ ܐܢܫܐ ܕܐܣܪ ܚܕ ܓܕܐ ܣܡܘܩܐ ܒܐܝܕܐ ܕܝܗ ܩܕ ܟܠ ܕܘܟܐ ܕܐܙܠ ܠܐ ܡܢܫܐ، ܐܝܬ ܚܕ ܡܢܕܝ ܛܠܝܒܐ ܝܢܐ ܡܢܗ. ܗܕܟ ܝܠܗ ܐܘܦ ܨܘܡܐ، ܥܕܢܐ ܕܨܝܡܐ ܝܘܬ، ܟܠ ܥܕܢܐ ܡܕܟܘܪܐ ܝܠܗ ܩܐ ܕܝܘܟ ܩܕ ܐܢܬ ܠܐ ܝܘܬ ܐܝܟ ܐܢܫܐ، ܐܢܬ ܝܘܬ ܥܡܝܕܐ، ܐܢܬ ܐܝܬ ܠܘܟ ܒܒܐ ܕܫܡܝܐ، ܐܢܬ ܐܝܬ ܠܘܟ ܦܪܘܩܐ ܝܫܘܥ ܡܫܝܚܐ، ܐܢܬ ܝܘܬ ܙܒܝܢܐ ܒܕܡܐ ܛܝܡܢܐ، ܦܪܘܩ ܡܢ ܥܠܡܐ. ܓܫܩ ܠܪܘܚܐ ܕܝܘܟ، ܡܚܝܠܢ ܪܘܚܘܟ ܘܩܪܒܢ ܟܣ ܐܠܗܐ. ܥܕܢܐ ܕܦܪܩ ܨܘܡܐ، ܥܕܢܐ ܐܢܫܐ ܒܓܢܗ ܒܪܓܫ ܒܓܢܗ ܩܕ ܝܠܗ ܡܠܝܐ ܪܘܚܢܝܘܬܐ. ܓܘ ܥܕܢܐ ܕܨܘܡܐ ܐܢܫܐ ܢܟܦ ܥܒܕ ܚܕܟܡܐ ܡܢܕܝܢ̈ܐ ܕܠܐ ܒܥܝ ܠܗܘܢ ܐܠܗܐ. ܐܝܢܐ ܥܕܢܐ ܕܠܝܬ ܨܘܡܐ ܐܢܫܐ ܐܡܪ ܠܗܘܢ. ܘܛܘܒܐ ܠܕܗܘ ܐܢܫܐ ܕܡܓܕ ܝܠܦ ܡܢ ܨܘܡܐ، ܥܕܢܐ ܕܥܒܕ control ܠܓܢܗ، ܠܠܫܢܗ، ܠܬܚܡܢܬܗ، ܠܥܒܕܗ، ܠܓܘܓܝܬܐ ܕܝܗ، ܠܟܠ ܚܕ ܡܢܕܝ ܥܒܕ control ܠܓܢܗ، ܩܕ ܐܢܐ ܝܘܢ ܒܪܘܢܐ ܕܐܠܗܐ، ܐܢܐ ܝܘܢ ܒܪܝܐ ܠܨܠܡܐ ܘܕܡܝܬܐ ܕܐܠܗܐ، ܐܢܐ ܓܪܓ ܠܐ ܥܒܕܢ ܠܗܘܢ ܐܢܐ ܡܢܕܝܢ̈ܐ ܣܒܒ ܝܠܗ ܥܕܢܐ ܩܕ ܡܕܡܝܢ ܠܒܒܝ، ܒܒܝ ܕܫܡܝܐ ܛܠܝܒܐ ܝܠܗ ܡܢܝ ܩܕ ܡܟܡܠܢ ܨܒܝܢܗ. ܡܘܚܒ̈ܝ، ܐܠܗܐ ܩܒܠ ܠܗ ܡܢ ܟܠܗ ܕܨܝܡܝ. ܘܐܠܗܐ ܕܪܝ ܠܗ ܓܘ ܠܒܘ̈ܬܐ ܕܐܢܝ ܬܚܡܘܢܐ ܝܢܐ ܩܕ ܨܝܡܝ ܝܢܐ. ܚܕܟܡܐ ܡܢܢ ܫܒ̈ܬܐ ܨܝܡܝ. ܓܪܓ ܝܕܥܝ ܠܗ ܩܕ ܫܒ̈ܬܐ ܠܐ ܝܠܗ ܩܐ ܐܢܫ̈ܐ ܕܝܢܐ ܚܠܝܡ̈ܐ، ܐܢܫ̈ܐ ܕܝܢܐ ܨܚ. ܫܒܬܐ ܝܠܗ ܩܐ ܐܢܫ̈ܐ ܕܝܢܐ ܡܪ̈ܥܐ، ܩܐ ܐܢܫ̈ܐ ܕܠܐ ܡܨܝ ܨܝܡܝ 50 ܝܘܡܢ̈ܐ. ܨܝܡܝ ܠܗ ܫܒܬܐ، ܫܒܬܐ ܕܪ̈ܙܐ، ܨܝܡܝ ܠܗܘܢ، ܩܕ ܡܘ؟ ܣܒܒ ܡܪ̈ܥܐ ܝܢܐ. ܐܝܢܐ ܚܕ ܕܝܠܗ ܚܠܝܡܐ، ܚܕ ܕܝܠܗ ܨܚ، ܚܕ ܕܝܠܗ ܨܦܝܝ ܚܘܠܡܢܐ ܕܝܗ، ܘܠܝܬ ܠܗ ܥܓܙܬܐ ܡܢ ܨܘܡܐ. ܨܘܡܐ ܝܠܗ صحة، ܨܘܡܐ ܝܠܗ ܚܝܠܢܬܐ ܕܪܘܚܐ. ܣܒܒ ܡܪܢ ܨܝܡ ܠܗ، ܐܚܢܢ ܠܐ ܝܘܚ ܒܘܫ ܨܦܝܝ ܡܢ ܡܪܢ ܝܫܘܥ ܡܫܝܚܐ. ܐܠܐ ܒܐܡܪܐ ܝܠܗ ܩܐ ܕܝܢ ܐܝܬܘܢ ܓܘ ܥܠܡܐ، ܘܥܠܡܐ ܒܬ ܓܪܫ ܠܘܟܘܢ ܦܓܪܐ، ܐܝܢܐ ܚܝܠܘܢ ܒܪܘܚܐ ܒܨܘܡܐ ܘܨܠܘܬܐ، ܘܨܘܡܐ ܘܨܠܘܬܐ ܝܢܐ ܙܝܢܐ، ܝܢܐ ܚܝܠܐ ܕܐܢܫܐ ܟܠܐ ܕܪܩܘܒܠ ܦܘܠܚܢܐ ܕܣܛܢܐ. ܐܠܗܐ ܩܒܠ ܠܗ ܡܢ ܟܠܝܗܝ، ܐܠܗܐ ܫܡܥ ܠܗ ܨܠܘ̈ܬܢ، ܘܐܠܗܐ ܡܕܥܪ ܒܥܘܝ̈ܬܢ ܟܠܢ ܕܐܗܐ ܙܒܢܐ ܕܨܘܡܐ. ܐܡܝܢ ܡܘܚܒ̈ܝ.